फ्रेंड मु आपणकर सही मन पसंद टिंगा आउ गाँव रवन हवन वर्षा भी होती आंब हम सीजन चलती रज सीजन आंब पणस फणस तो गली थी आम देखा नड़िया फड़िया कि बोल थी देखा गाँ छुआ सब रेडी हो गले 4टा बेले खरा बेले सरी आम सब शुई आस सारे आवा के खिया कही दियो जावा कई नड़िया फड़िया पड़ी आपको देखा आम गाँ टा परिवेश आप देखा आज जो सब पूरा बाड़ी फाड़ी भितर बुलिया देखिया भाई आम बण भितर जाऊे छुआ मैंने आगू को जी छुआ आगू को जाओ भितर चल देखा बण भितर कहीं पड़ी नड़िया फड़िया देख घाटी दियो नड़िया डाल एका फास्ट मिलगलानी बांस बुणा एका अच्छी टावर फावर बाड़ी आमर अच्छी बहुत पुराना बाड़ी पूरा जंगल भाई छुआ मैंने सब गली भितर फटाफट देख देख नड़िया फड़िया पड़ी देख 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 जल्दी देख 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 जल्दी देख एटा नड़िया गछ सब अच्छी नड़िया गछ नड़िया पड़ी समाधि गोटे अच्छी बुढ़ी सिगरेट फिगरेट छुआ मैंने खाई से देखा कि आउ कि देखा छुआ सियाड़ू जाओ सियाड़ू जाओ सियाड़ू जाओ दल जाओ भितर कहीं नड़िया फड़िया पड़ून घाटी दियो एठी पड़ी ना से नड़िया फड़िया पचा नड़िया पाइल भल नड़िया पाउन आम दल गड़िया भर्ती छाड़ू चल एठी पड़ नहीं चल चल छाड़ू चल ऑलरेडी पड़ी आपन को देखे भी के रेट खसिकी पड़ी आगू जा भाई एम सब पड़ी छुआ सब हसुँच देखिए गोड़िया नड़िया फड़िया पड़ी जल्दी बस हुड़ा मारन भाई प्रबल नड़िया गछ देखते हैं आप मंदिर गड़िया उदा हो गले छुआ मैंने नड़िया को धर बाड़ी के उठाई बेटी भासिक आम पड़ी जाऊँ छुआ चेष्टा कर उदा उदा हो धोन गुड़ मुड़ टिंगा चलाना देखा वीडियो वीडियो ए हूँ गोटे टिंगा गांडी दौरान ये विजय स्त्री देखो विजय स्त्री पशि नड़िया पाई नड़िया छड़ेवा नड़िया पचास छड़ेवा गाँ लकी भाई दौड़ दौड़ी खाऊ जा खाइए बिल जाऊँ नड़िया खसरी पड़ो छड़ लकी भाई टाणी यही टाण लियो नड़िया को छड़े पाना
ଅସଫଳ ହେଇଛନ୍ତି ଟିଙ୍ଗା ବାବୁ ଅସଫଳ ହେଇଯାଉଛନ୍ତି। ଏଇ ଲକି ଭାଇ ପଡିଯାଉଛନ୍ତି ଦେଖ ଲକି ଭାଇ ପଡିଗଲେଣି ଲକି ଭାଇ ଗୋବରରେ ପଡିଯାଉଛନ୍ତି। ଖାଲି ଖାଲି ଚଲା କରିଥିବ ତ ମୁଁ ଦମ ନାହିଁ ମାଛ ଖେଳିଆ ଲାଗି ଯାତ୍ରା ହଉଛି। ତାପରେ ଆମେ ନଡିଆ ଖାଇସାରି ଦେଖନ୍ତୁ ଲକି ଭାଇ ଦାନ୍ତର ଛଡଉଛନ୍ତି। ଆମ ପାଖରେ କୌଣସି ଅସ୍ତ୍ର ନାହିଁ। ତମ ଘର ଆଜି ଆମର ଲକି ଭାଇ ଦାନ୍ତରେ ଛଡଉଛି। ତମ ଘର ଅସ୍ତ୍ର ତ ନଥିବ ଲକି ଭାଇକି ଡାକିବେ। ଆଉ ଭାଇ ଜାଗାରେ ଯଦି କଟୁରୀ ନଥିବ ଆମେ ହାତ କଣ୍ଟାକ୍ଟ କରି ଆମେ ଲକି ଭାଇ ହାତରେ ଦବା ଆଉ ଦାନ୍ତର ଛଡିଆ ନେଇ ନଡିଆ ଆଉ କଣ ବିନା ପଇସାର ଖାଲି ନଡିଆ ଫଡିଆ ଫାଳ ଖାଇବ ଭୋଗ ଭୋଗ ଟିକେ ଲାଗିବ ଦବ ଖାଇବାକୁ। ଆଉ ଲକି ଭାଇ ଆଜିକି ନଈ କେତେଟା ନଡିଆ ଛଡେଇଲେଣି ଦାନ୍ତର? 20ଟା। କାନ ଭାଇ କୁହ କେତେଟା ତମ ହାତରେ ପାର୍ଟନର ପରା? 20ଟା। ହେଟ୍ରିକ ମାରିଛି? ହେଟ୍ରିକ ମାରିବ ନା ସେଞ୍ଚୁରୀ ମାରିବ ନା? ଜାଣିନ? ଆଉ ତମେ କେତେଟା ନଡିଆ ପାଇଲନି ଆଜି? 25-30ଟା ପାଇଲନି 20ଟା ଛଡେଇଛ ଆଉ 5ଟା ଘରକୁ ନେଇଛ। ଆଉ 5ଟା ଫଟେଇକି ଆଇଛି 20ଟା ଛଡେଇଛି କିଆଡେ ଗଲା କି ବିକି ଦେଇଛ? ତମେ ଏତେ ଚାଲାକ ନା? ଦେଖ ତା ହସ ସ୍ମାଇଲ ଟା ଦେଖ ବାବା ଇଏ ତ ଆମର ସୃଷ୍ଟିର ବିନାଶ। ତାଙ୍କ ଭାଇ ନା ସୃଷ୍ଟି ଇଏ ଆମର ବିନାଶ। ସୃଷ୍ଟି ବିନାଶ ଇଏ ଥାଏ ପାର୍ଟନର ଲେମ୍ବୁଆ ଇଏ ଖାଲି ଦାନ୍ତର ଛଡିଆ ପାର୍ଟନର। କାହା ବାଡର ନଡିଆ କାହା ବାଡର ଆମ୍ବ ଏମିତି ସବୁ ଦି ଜଣ କୁଡାନ୍ତି। ଏଇ ନଡିଆ ଅଲରେଡି ଫାଷ୍ଟ ଛଡା ଛଡି ହେଲାନି ଆଉ ଏବେ ଫଟା ଯିବ। ନଡିଆ ଜଣେ ଛଟେଇ ପାରିଲେନି ଆଉ ଜଣେ ହେଇଛି। ନଡିଆ ପାଣି ପଳେଇଲା ବି ନଡିଆ ଦେଖା ପଚାରିଲାନି କାଣ୍ଡି ନଡିଆ ଫଟା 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 ପଚାରି ଦିଅ। ନଡିଆ ଭାରି ପଳେଇଲା ସିଆଡୁ ଭାଇ। ନଡିଆ ଫାଟିଗଲା। ଖାଇଦିଅ କଣ ଲକି ଭାଇ ଦେଖ କିଆଡେ ଗଲା ଲକି ଭାଇ। ଆମେ 6 ଜଣ ଅଛୁ 6ଟା ଭାଗ ହେଇକି ଦେଖେଇଦିଅ ଭାଇ। 1 2 3 4 5 6 ନିଅ ନିଅ ଏଇଟା ପସନ୍ଦ ନାହିଁ ତମର? ଆମେ ତ ଖାଇଦବା। ଆଉ ଭାଇ ଫାଇନାଲି ଆମେ ସମସ୍ତେ ନଡିଆ ଖାଇଦେଲେ। ନଡିଆ ଦେଖେଇ ଦେଇଛ ମାନେ ଆଉ ଆମ ଚ୍ୟାନେଲ ଆପଣ ସମସ୍ତେ ଦେଖନ୍ତୁ। କୁହ ଟିଙ୍ଗା ଚ୍ୟାନେଲ ଦେଖନ୍ତୁ ସବସ୍କ୍ରାଇବ କରନ୍ତୁ ଲାଇକ୍ କରନ୍ତୁ କମେଣ୍ଟ ଦିଅ ଆଉ ଭୁଲ ଭାଲ ଯେଠି ହଉଛି କମେଣ୍ଟ ଦିଅ। ଆଉ ଟିଙ୍ଗା ଚ୍ୟାନେଲ ଦେଖୁଛନ୍ତି। ବାଏ ବାଏ କରିଦିଅ। ବାଏ ବାଏ।